ບໍ່ໄດ້ລົງຄລິບຫຼາຍມື້ພີ່ນ້ອງຄັບ. ໂອ້ຍເນາະ ກໍມີແມ່ເພິ່ນມາຖາມຂ່າວຖາມຄາວເນາະ ກໍລະອີກຫຼາຍໆຄົນເນາະ ພໍ່ແມ່ພີ່ນ້ອງທີ່ເພິ່ນໃຫ້ກຳລັງໃຈບ່າວກ້ອງ ອາດຊິຖ້າເບິ່ງຄລິບເບິ່ງຫຍັງເນາະພີ່ນ້ອງເນາະ. ຜົມກໍຊ່ວງນີ້ບໍ່ຄ່ອຍໄດ້ຖ່າຍຄັບພີ່ນ້ອງຄັບ ຖ່າຍໄປມັນເໝືອນມັນບໍ່ຄ່ອຍມີສາລະປານໃດເນາະ ຢ້ານພີ່ນ້ອງເພິ່ນເວົ້າ ຄລິບອີ່ຫຍັງອອກມາມັນຄືໄຮ້ສາລະແທ້ ຊິວ່າອີກເນາະ. ຊ່ວງນີ້ກໍເລີຍແບບຍັງບໍ່ມີຄອນເທັນໃຫ້ຖ່າຍນະພີ່ນ້ອງເນາະ ແລ້ວກໍມັນເອົ້າມັນຮ້ອນຫຼາຍຊ່ວງນີ້ ແລ້ວກໍບໍ່ມີບ່ອນຊິໄປຖ່າຍ ເພາະວ່າຊິໄປຖ່າຍຮ້ານຂາຍຂອງຂາຍຫຍັງເຂົາເຈົ້າ ມັນກະເຂົາເຈົ້າບໍ່ຂາຍ ຊ່ວງນີ້ງຽບຫຼາຍເນາະ. ຄັນຊິຖ່າຍເຮັດແນວຢູ່ແນວກິນກໍມີແຕ່ຫາອັນເກົ່າໆ ເຄີຍເຮັດໃຫ້ພີ່ນ້ອງໄດ້ເບິ່ງແຫຼະ ກໍເລີຍເອົາໄວ້ກ່ອນວ່າ ມື້ໃດມີຄລິບ ມີຄອນເທັນດີໆ ຈັ່ງຊິຖ່າຍໃຫ້ແມ່ໆພໍ່ໆເພິ່ນເບິ່ງເນາະ ໃຫ້ພີ່ນ້ອງເພິ່ນເບິ່ງນຳກັນເນາະ ສິ່ງທີ່ເປັນປະໂຫຍດແດ່ເນາະ. ບາງທີມັນກະໄຮ້ສາລະເນາະ ທີ່ຜົມເວົ້າໄປຕ່າງໆນານາ ບາງຄົນເພິ່ນກະໃຫ້ຄວາມຄິດເຫັນເຂົ້າມາ ກະແມ່ນຂອງເພິ່ນນະ ຜົມຍອມຮັບເດ້ ບາງທີ ແຕ່ວ່າເຮົາກໍບໍ່ແມ່ນວ່າຢາກໄດ້ຍອດວິວແບບອີ່ຫຼີອໍຫຼໍຂະໜາດນັ້ນ ບາງທີຄລິບທີ່ມັນບໍ່ເປັນປະໂຫຍດ ຫຼື ຈັ່ງໃດຄັບພີ່ນ້ອງຄັບ ຫຼືແບບມັນບໍ່ຄ່ອຍມີມູນທີ່ແບບຄວາມໜ້າເຊື່ອຖື ວ່າໄດ້ຍອດວິວໄປ ຫຼືວ່າເອົາຊື່ຜູ້ນັ້ນຜູ້ນີ້ມາເຮັດຄລິບເຮັດຫຍັງ ມັນກໍບໍ່ຄ່ອຍພູມໃຈປານໃດເດ້ພີ່ນ້ອງຄັບ. ມັນບໍ່ຄືຕົນໂຕ ແລ້ວກໍວິຖີຊີວິດທີ່ເຮົາເອີ່ຍອອກໄປແຕ່ລະຄຳທີ່ມັນມາຈາກເຮົາເນາະພີ່ນ້ອງເນາະ ອັນນັ້ນໜ້າພູມໃຈ. ບາງທີເອົາຂອງຄົນອື່ນມາເຮັດ ມັນໄດ້ວິວຫຼາຍເນາະ ໄດ້ວິວຫຼາຍ ແຕ່ວ່າມັນກໍຊິສ່ຽງ ສ່ຽງຫຼາຍຢ່າງຫຼາຍແນວເນາະພີ່ນ້ອງເນາະ. ສ່ຽງທາງບາງທີເຂົາເຈົ້າແຈ້ງເຂົ້າມາ ມັນຜິດລິຂະສິດຕ່າງໆນານາ ເຮົາກໍໄດ້ລົບໄດ້ໜີອອກເນາະ. ມັນບໍ່ຄືຄລິບທີ່ເຮົາເອົາຕົນໂຕເຮົາສະແດງອອກມາເນາະ ຄືດີທີ່ສຸດ. ເຖິງວ່າມັນຈະບໍ່ມີຍອດວິວຕ່າງໆນານາ ຖ້າວ່າເຮັດຕະຫຼອດມັນຕ້ອງມີເນາະ ມັນຕ້ອງມີພໍ່ແມ່ພີ່ນ້ອງ ຜູ້ຫຼັກຜູ້ໃຫຍ່ເພິ່ນໃຫ້ໂອກາດຢູ່ແລ້ວເນາະ. ຜົມເຊື່ອແບບນີ້ສະເໝີເນາະ ເພາະວ່າຫຼາຍໆຄົນເພິ່ນກໍຍັງມາແວະໃຫ້ກຳລັງໃຈບ່າວກ້ອງຕະຫຼອດເນາະ. ແຕ່ວ່າຄົນທີ່ເຮັດໃນສາຍນີ້ກໍລະມັດລະວັງເນາະພີ່ນ້ອງເນາະ ລະມັດລະວັງຄົນລາວເຮົາເນາະ ບໍ່ແມ່ນຫຍັງເດ້ ໃຫ້ລະມັດລະວັງໃນຈຸດທີ່ເຮົາເອົາມາເຮັດເປັນກະແສໄວຣັລ ແບບວ່າຄລິບທີ່ມັນເສຍຫາຍຢູ່ໃນໃສກະຊ່າງເນາະພີ່ນ້ອງເນາະ. ໃຫ້ຄິດເອົາເອງເນາະວ່າເຈົ້າຂອງເຮັດຜິດຫຼືເຮັດຖືກເນາະ ກໍຕ້ອງລອງໆເບິ່ງ ເສີບໆເບິ່ງເນາະ ວ່າມັນໃນອະນາຄົດ ເພາະວ່າດຽວນີ້ນະ ເໝືອນວ່າເຂົາເຈົ້າເຂັ້ມງວດອີ່ຫຼີນັ້ນແຫຼະເນາະ. ໃຜອອກມາເວົ້າອີ່ຫຍັງນິດໆໜ້ອຍໆ ຖືກໂຈມຕີໜັກເລີຍ ບາງທີກໍຖືກຜູ້ຫຼັກຜູ້ໃຫຍ່ເຂົ້າມາແຈ້ງເຕືອນເນາະ ມາຕັກມາເຕືອນເລັກນ້ອຍໆ ບາງທີກໍ ໂອ້ ຄວັນຫາຍຜູ້ໃດໜຶ່ງເທື່ອເນາະພີ່ນ້ອງເນາະ ມາຕັກມາເຕືອນແບບນີ້ກໍໄດ້ ແລ້ວກໍຄິດໃນບັ້ນປາຍຊີວິດນຳວ່າເຮົາຊິເດີນສາຍນີ້ຕະຫຼອດບໍ່ເນາະ ກໍຢາກໃຫ້ຄຳແນະນຳກັນເນາະ ຫຼືວ່າ ເພາະວ່າຜົມກໍໄດ້ຍິນພໍ່ແມ່ພີ່ນ້ອງເພິ່ນໃຫ້ຄຳແນະນຳຫຼາຍນະ ຜົມກໍເລີຍ ບໍ່ແມ່ນວ່າເຈົ້າຂອງຈັ່ງໃດດອກ ກໍເຮັດຈາກໃນສິ່ງທີ່ເຈົ້າຂອງມັກ ກໍຕາມວິຖີຊີວິດນີ້ແຫຼະ. ແຕ່ວ່າຊ່ວງໜຶ່ງມັນກໍບໍ່ມີແບບວ່າ ເຮົາບໍ່ຮູ້ວ່າເຮົາຊິໄປຖ່າຍໃສໃຫ້ພີ່ນ້ອງເບິ່ງ ເພາະວ່າເຮົາຢູ່ແຕ່ໃນທີ່ເດີມໆ ທີ່ຈຳເຈເນາະ ຈັກຊິຖ່າຍຫຍັງໃຫ້ພີ່ນ້ອງໄດ້ເບິ່ງ ເພາະວ່າເຮົາ ຄວາມຄິດເຮົາວ່າ ເຮົາຄິດວ່າ ເຮົາກໍຖ່າຍ ຢາກລອງຖ່າຍໄປເລື້ອຍໆ ໄປເລື້ອຍໆ ແຕ່ວ່າເຮົາບໍ່ໄດ້ໄປໃສຫັ້ນນະ ຢາກໄປທ່ຽວບ່ອນນັ້ນບ່ອນນີ້ ໄປເບິ່ງບ່ອນນັ້ນບ່ອນນີ້ ແຕ່ວ່າມັນບໍ່ແມ່ນເນາະ ເຮົາກໍຍັງບໍ່ທັນວາງແຜນໄດ້ຖືກເນາະ. ເພາະວ່າຕອນນີ້ເຮົາກໍໂຟກັສເລື່ອງງານສາກ່ອນເນາະ ເຮັດວຽກເຮັດງານໄປແຕ່ລະມື້ແຕ່ລະມື້ສາກ່ອນເນາະ ອັນໃດທີ່ເຮົາຄິດວ່າເຮົາເຮັດລົງໄປມັນເປັນປະໂຫຍດ ເຮົາຈັ່ງລອງໆເຮັດເນາະພີ່ນ້ອງເນາະ ຖ່າຍໃຫ້ພີ່ນ້ອງໄດ້ເບິ່ງສິ່ງທີ່ມັນເປັນປະໂຫຍດທີ່ດີທີ່ສຸດເນາະ. ບາງທີເພິ່ນແວະເຂົ້າມາໃຫ້ຢ້ຽມຢາມໃຫ້ກຳລັງໃຈ ມັນກໍພໍແບບ ເວລາເພິ່ນແວະມາໃຫ້ກຳລັງໃຈ ໃຫ້ກຳລັງໃຈເດີບ່າວກ້ອງ ອັນນີ້ມັນເປັນຄວາມທີ່ຊື່ນໃຈເນາະ. ເຖິງວ່າຍອດວິວຊິໜ້ອຍກໍຊ່າງເນາະ ເຮົາເຮັດໄປເລື້ອຍໆ ເຮັດຫຼາຍໆຄລິບ ແຕ່ວ່າເຮົາບໍ່ໄດ້ໄປບັງບຽດຜູ້ໃດ ເຮັດຫຼາຍໆຄລິບເອົາ ຍອດວິວຈັ່ງໃດມັນກໍຂຶ້ນຄືເກົ່າເນາະ. ເພາະວ່າລາຍໄດ້ຫຼັກຂອງແຕ່ລະຄົນ ຖ້າວ່າເຮັດຈິງໆຈັງໆເນາະ ມັນກະເຮັດຄລິບນີ້ມັນກະໄດ້ເງິນເນາະ ເຮັດຄລິບມັນກະໄດ້ເງິນ ເພາະວ່າໂລກຊຸມື້ນີ້ເປີດກວ້າງຫຼາຍເນາະ. ສຳລັບປະເທດໄທເນາະ ປະເທດລາວກະມີອັນຢູທູບເນາະ ສ້າງລາຍໄດ້ໄດ້ເນາະພີ່ນ້ອງເນາະ ແຕ່ວ່າທາງໄທນີ້ສ້າງລາຍໄດ້ຫຼາຍທາງເນາະພີ່ນ້ອງເນາະ ແລ້ວແຕ່ຜູ້ໃດຊິຊອກຫາເນາະ ແລ້ວກະສິດທິສັນຊາດ ເພາະວ່າສັນຊາດເຮົານີ້ບໍ່ທັນໄດ້ ອີ່ຫຍັງເຂົາເອີ້ນ ບໍ່ຄ່ອຍຮູ້ຈັກເນາະພີ່ນ້ອງເນາະ ຂໍ້ມູນນັ້ນນີ້ນະ ທາງເຟສທາງຫຍັງຫັ້ນນະ ຍັງບໍ່ທັນມີເນາະ. ທາງລາວເຮົາມີແຕ່ຢູທູບເນາະ ທີ່ຜົມຄິດກໍໄດ້ ທີ່ຜົມເຫັນ ທີ່ຜູ້ເຂົາເຈົ້າມີຄວາມຮູ້ເຂົາເຈົ້າເວົ້າອອກມາເນາະ ທາງຢູທູບອີ່ຫຍັງທີ່ເຂົາເຈົ້າເຮັດກັນເນາະພີ່ນ້ອງເນາະ. ແຕ່ວ່າຈັ່ງໃດເນາະ ກະມີທາງຢູທູບນີ້ແຫຼະ ແຕ່ວ່າເຮົາກະດູໝັ່ນເອົາຫັ້ນແຫຼະເນາະ ແຕ່ວ່າຜົມນີ້ບໍ່ທັນໄດ້ໝັ່ນຂະໜາດນັ້ນເນາະພີ່ນ້ອງເນາະ. ຊ່ວງນີ້ກໍໄດ້ ໂອ້ ຢາກຖ່າຍຢູ່ພີ່ນ້ອງຄັບ ຫຼາຍໆຢ່າງກໍບໍ່ທັນໄດ້ເອື້ອອຳນວຍເນາະພີ່ນ້ອງເນາະ ກະຊິຖ້າມື້ພຸ້ນແຫຼະ ກັບບ້ານໄປພຸ້ນແຫຼະພີ່ນ້ອງຄັບ ຈັ່ງຊິມີຫຼາຍໆຢ່າງຖ່າຍໃຫ້ພີ່ນ້ອງໄດ້ເບິ່ງ ຕາມວິຖີຊີວິດເນາະ. ກັບໄປກະເຮັດໄຮ່ໃສ່ສວນ ເຮັດໄຮ່ໃສ່ນາເນາະ ຕາມພໍ່ແມ່ພີ່ນ້ອງ ພໍ່ໆແມ່ໆເພິ່ນພາເຮັດພາທຳເນາະ ກະໄປເຮັດຊ່ອຍເພິ່ນສາກ່ອນເນາະພີ່ນ້ອງເນາະ. ຄັນບໍ່ໄຫວຈິງໆ ກະຈັ່ງວ່າກັນໃໝ່ ຈັ່ງວາງແຜນກັນໃໝ່. ປີນີ້ກະຕ້ອງເອົາພໍ່ແມ່ມາກ່ອນເນາະ ເພິ່ນກະບໍ່ໄຫວແລ້ວແຫຼະ ແຕ່ເຮົາກະຕ້ອງເປັນລູກ ເຮົາກໍຕ້ອງໄປຮັບຜິດຊອບໃນຈຸດນັ້ນ ຕ້ອງໄປເບິ່ງພໍ່ເບິ່ງແມ່ເນາະພີ່ນ້ອງເນາະ. ກະຖືວ່າ ຖ້າວ່າເຮົາເຮັດວຽກເຮັດງານ ສົ່ງເງິນມາບ້ານກະໄດ້ເນາະພີ່ນ້ອງ ແຕ່ວ່າເຮົາກະຢາກ ອັນໜຶ່ງເຮົາກະຢາກມາຢູ່ນຳພໍ່ນຳແມ່ ຢາກເບິ່ງພໍ່ເບິ່ງແມ່ເນາະພີ່ນ້ອງເນາະ. ໄດ້ຢູ່ນຳຄອບນຳຄົວ ອາດຊິຫາລາຍໄດ້ເລັກໆນ້ອຍໆແຖວບ້ານເຮັດເນາະພີ່ນ້ອງ ມັນອາດຊິບໍ່ມີ ບໍ່ລວຍ ເໝືອນຄົນທີ່ເຂົາເຈົ້າມີຄວາມຮູ້ເນາະພີ່ນ້ອງເນາະ ຜູ້ເຂົາເຈົ້າມີຕົ້ນທຶນ ແຕ່ວ່າເຮົາເຮັດພໍຢູ່ພໍກິນ ເພາະວ່າທຸກມື້ນີ້ນະ ຫາເງິນຍາກຄັກເນາະພີ່ນ້ອງເນາະ ຫາເງິນຍາກຫຼາຍໆທາງ ຫາເງິນຍາກຫຼາຍ ຫຼາຍທາງກໍໄດ້ເນາະ. ບໍ່ຮູ້ວ່າແຕ່ກີ້ນີ້ມັນຈັ່ງໃດພີ່ນ້ອງຄັບ ແນວຢູ່ແນວກິນມັນຖືກບໍ່ ຫຼືຈັ່ງໃດ ມັນເລີຍພໍໄດ້ເກັບໄດ້ກຳເນາະ ຢູ່ບ້ານກໍໄດ້ ແລ້ວກະຫຼາຍຢ່າງຫຼາຍແນວ ກໍວ່າຫາແມງຂອກແມງແຄງ ແຍ່ໄຂ່ມົດແດງກໍໄດ້ ກໍພໍໄດ້ໃຊ້ ວ່າແຕ່ບ້ານນະ. ແຕ່ວ່າດຽວນີ້ນະ ຍາກຫຼາຍ ໄຂ່ມົດແດງອາດຊິບໍ່ມີຊ້ຳເນາະ ແມງແຄງກໍບໍ່ຄ່ອຍມີແຫຼະ ເຂົາບໍ່ໄດ້ຄ່ອຍອະນຸລັກໄວ້ເດ້ ຄືທາງໄທ ຫຼື ຕົວເມືອງຕ່າງໆເນາະ ທີ່ເມືອງໃຫຍ່ ມີພະເຈົ້າພະນັກງານຫຼາຍໆເນາະ ເຂົາເຈົ້າດູແລທາງດ້ານນີ້ ອາດຊິຫຼົງເຫຼືອໃຫ້ປະຊາຊົນໄດ້ເບິ່ງເນາະ ຄືແມງຂອງແມງແຄງທາງບ້ານຂ້ອຍເນາະ ບໍ່ຄ່ອຍມີແລ້ວຊຸມມື້ນີ້ ແຕ່ລະບ່ອນກໍດຸດເຮັດສວນເນາະ ເຮັດສວນມັນຫຼາຍຢ່າງເນາະ ເຮັດສວນມັນ ປູກອ້ອຍປູກຢາງບາງຄົນ ແຕ່ວ່າພືດເສດຖະກິດທີ່ແບບນິຍົມກັນນຳປູກກໍຄືພວກມັນສຳປະຫຼັງນີ້ແຫຼະພີ່ນ້ອງຄັບ. ແຕ່ວ່າລາຄາປີນີ້ນະບໍ່ຄ່ອຍດີປານໃດເນາະ ແຕ່ລະຄົນກໍວ່າຫວັງວ່າປີໜ້າ ປີໜ້າກະຊິລອງເບິ່ງເນາະພີ່ນ້ອງ ມັນອາດຊິໄດ້ເນາະປີໜ້າ ແຕ່ວ່າປີນີ້ມັນແຍ່ອີ່ຫຼີປີນີ້ນະ ແຕ່ລະຄົນກະຫວັງໄວ້ຫຼາຍເນາະ ແຕ່ກະຄວາມຫວັງກະສະຫຼາຍເນາະ ກັບລາຄາມັນບໍ່ຄ່ອຍດີປານໃດ ແຕ່ວ່າກະໄດ້ທຶນກະຄືວ່າດີແລ້ວແຫຼະພີ່ນ້ອງຄັບ ໄດ້ທຶນເຮັດໃໝ່ຕໍ່ຍອດໄປແຕ່ລະປີເນາະ ດີກວ່າບໍ່ມີແນວເຮັດບ້ານເຮົາ ແມ່ນບໍ່ພີ່ນ້ອງ? ເພາະວ່າເຮົາຊິໄປຫາຊອກເຮັດວຽກເຮັດງານທີ່ທາງບ້ານເຮົາ ປະໃຫ້ມັນຮົກມັນເຮື້ອ ລູກເຕົ້າກັບບ້ານໄປ ບໍ່ມີບ່ອນເຮັດບ່ອນຫາທຳມາຫາກິນ ກໍຊິຍາກອີກເນາະ ເລື່ອງເນາະ. ກໍຄ່ອຍໆເຮັດໄປເນາະພີ່ນ້ອງເນາະ ແຕ່ລະຄົນກໍໄດ້ເນາະ ໃຊ້ວິຖີຊີວິດຕາມບ້ານຕາມເມືອງ ແຕ່ລະທ້ອງຖິ່ນ ພາເຮັດພາຫາອີ່ຫຍັງເຮັດໄປຕາມເຂົາເຈົ້າເນາະ. ເຂົ້າຖ້ຳເສືອກໍຄືເສືອ ເຂົ້າຖ້ຳໝູຄືໝູຕົວະເນາະພີ່ນ້ອງເນາະ. ເຂົາເຈົ້າເອີ້ນຈັ່ງໃດບໍ່ຈັກເນາະ ເຂົ້າເມືອງຕາຫຼິວຕ້ອງຫຼິວຕາຕາມ ເຂົາເຈົ້າພາເຮັດຫຍັງກໍເຮັດໄປຕາມເຂົາເຈົ້າພາເຮັດພາທຳ ຜູ້ຫຼັກຜູ້ໃຫຍ່ເຂົາເຈົ້າພາເຮັດກໍເຮັດໄປຕາມນັ້ນແຫຼະພີ່ນ້ອງຄັບ ຜົມວ່ານະ ບໍ່ໄດ້ມີຫຍັງຫຼາຍດອກ ຜົມວ່າ ເຂົາເຈົ້າພາກັນເຮັດວຽກ ເຮັດວຽກນຳເຂົາເຈົ້າ ມັນອາດຊິບໍ່ເມື່ອຍຂະໜາດນັ້ນຕິ ເຮັດວຽກກໍໄດ້ ແຕ່ວ່າມັນອາດຊິບໍ່ມີຄ່າແຮງລາຍວອກລາຍວັນ ແຕ່ວ່າມັນອາດຊິເປັນແບບວ່າຄວາມ ຈັ່ງໃດເອີ້ນ ຄວາມພູມໃຈ ຄວາມດີໃຈທີ່ໄດ້ຢູ່ນຳບ້ານນຳເມືອງ ແບບວ່າອີ່ມອົກອີ່ມໃຈນະ ທີ່ໄດ້ຢູ່ນຳຄອບນຳຄົວ ຄິດວ່ານະ ປະມານນີ້. ແຕ່ວ່າອາດຊິໃຊ້ແບບຈິງໆ ກໍຍັງບໍ່ຮູ້ຄືກັນເນາະ ວ່າຕອນທີ່ລົງມືເຮັດນະ ມັນຊິເຮັດໄດ້ສ່ຳໃດຫັ້ນນະ. ຕອນເວົ້າມັນເວົ້າໄດ້ຢູ່ແລ້ວເນາະ ຕອນເວົ້າມັນເວົ້າໄດ້ຢູ່ແລ້ວ ຕອນເຮົາລົງເຫື່ອລົງແຮງພຸ້ນນະ ມັນຊິເປັນຈັ່ງໃດໃນຊ່ວງເວລານັ້ນເນາະ ເນາະ. ເອົາ ໂອເຄຄັບພີ່ນ້ອງຄັບ ຂ ອບຄຸນຫຼາຍໆເດີພີ່ນ້ອງຄັບ ບໍ່ໄດ້ຫາຍໄປທາງໃດເດີພີ່ນ້ອງຄັບ. ຊ່ວງນີ້ບໍ່ຄ່ອຍເອື້ອອຳນວຍຫຼາຍໆຢ່າງຫຼາຍແນວເນາະພີ່ນ້ອງເນາະ. ໂອ້ ແລ້ວກໍໂທລະສັບກໍຄ້າງ ບາງທີກໍໄດ້ ກົດໄປກໍບໍ່ໄປເນາະ. ໂອເຄຄັບນ້ອງ ດຽວໄປສ້ອມໄປແປງເພິ່ນ ແກ້ໄຂຫຼາຍໆຢ່າງເນາະ ມັນອາດຊິດີຂຶ້ນເນາະ. ໂອເຄຄັບພີ່ນ້ອງຄັບ ຂອບຄຸນຫຼາຍໆທີ່ໃຫ້ການຕິດຕາມຮັບຊົມບ່າວກ້ອງເນາະພີ່ນ້ອງເນາະ. ຂອບຄຸນຄັບ.